ନମସ୍କାର ବନ୍ଧୁଗଣ, ମୁଁ ଆପଣମାନଙ୍କୁ ମନ୍ତ୍ରଶକ୍ତି ଓଡ଼ିଆ ଚ୍ୟାନେଲରେ ସ୍ୱାଗତ ଜଣାଉଛି। ମୁଁ ଆଜି ଆପଣମାନଙ୍କୁ ମାତା କାମାକ୍ଷୀ ଦେବୀଙ୍କର ଏକ ଶକ୍ତିଶାଳୀ ମନ୍ତ୍ର ବିଷୟରେ ଜଣାଇବା ପାଇଁ ଯାଉଅଛି। ଏହି ମନ୍ତ୍ରଟିକୁ ଆପଣମାନେ ପ୍ରତିଦିନ ଶ୍ରବଣ କଲେ କିମ୍ବା ଜପ କଲେ ଜୀବନରେ ଥିବା ସମସ୍ତ ଦୁଃଖ, କଷ୍ଟ, ସଙ୍କଟ ଓ ବିଘ୍ନ ସମ୍ପୂର୍ଣ୍ଣ ଭାବରେ ଦୂର ହୋଇଯାଏ। ଏହି ମନ୍ତ୍ରର ପ୍ରଭାବରେ ପରିବାରରେ ସୁଖ, ଶାନ୍ତି, ସମୃଦ୍ଧି, ସଫଳତା ପ୍ରାପ୍ତି ହୋଇଥାଏ। ଏହି ମନ୍ତ୍ରଟିକୁ ସମ୍ପୂର୍ଣ୍ଣ ଭାବରେ ଶ୍ରବଣ କରିବା ଦ୍ୱାରା ଭକ୍ତର ସମସ୍ତ ମନସ୍କାମନା ପୂରଣ ହୋଇଥାଏ। ଏହି ମନ୍ତ୍ରଟିକୁ ଯେଉଁ ବ୍ୟକ୍ତି ସଚ୍ଚା ହୃଦୟରେ ପୂର୍ଣ୍ଣ ବିଶ୍ୱାସରେ ଶ୍ରବଣ କରିଥାନ୍ତି, ମାତା କାମାକ୍ଷା ଦେବୀ ସେହି ବ୍ୟକ୍ତି ଉପରେ ସନ୍ତୁଷ୍ଟ ହୋଇଥାନ୍ତି ଏବଂ ପ୍ରତ୍ୟେକଟି କାର୍ଯ୍ୟରେ ସଫଳତା ପ୍ରଦାନ କରିଥାନ୍ତି। ତେବେ ଆସନ୍ତୁ ଏହି ଶକ୍ତିଶାଳୀ ମନ୍ତ୍ରଟି ବିଷୟରେ ଜାଣିବା। ମନ୍ତ୍ରଟି ହେଉଛି ଓಂ ସର୍ବବିଘ୍ନ ବିନାଶିନୀ କାମାକ୍ଷାୟୈ ନମଃ ସ୍ୱାହା। ଓଂ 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 ସର୍ବବିଘ୍ନ ବିନାଶିନୀ କାମାକ୍ଷାୟୈ ନମଃ ସ୍ୱାହା। ଓଁ ସର୍ବବିଘ୍ନ ବିନାଶିନୀ କାମାକ୍ଷାयै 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 ନମଃ ସ୍ୱାହା। ଓଁ ସର୍ବବିଘ୍ନ ବିନାଶିନୀ କାମାକ୍ଷାयै। ନମଃ ସ୍ୱାହା। ଓଁ ସର୍ବବିଘ୍ନ ବିନାଶିନୀ କାମାକ୍ଷାଇ ନମଃ ସ୍ୱାହା।